ଆଜି ଆମେ ବନେଇଛୁଁ ମିର୍ଚା ଆଚାର୍, ଯେନ୍ଟା କି ଚଟାକେଦାର୍ ଆଉ ମସାଲେଦାର୍ ହେ। ଆଉ ଇଟା ଆପଣ ନାସ୍ତା ଥି ବି ଖାଇପାରବେ ଆଉ ରାଇସ୍ ଥି ବି ଖାଇପାରବେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଟେ ଫ୍ରେଶ୍ ଭିଡିଓକେ ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍, ଆପଣମାନକୁ ମୁଇଁ ଶିଖାମି ମିର୍ଚା ଆଚାର୍ ବନାବାରଟା। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଏଛେନ୍ ବନାମା ମିର୍ଚା ଆଚାର୍। ମିର୍ଚା ଆଚାର୍‌କେ ଆମେ ଧୁଇ ଧୁଆ କରି ରଖିଦେଇଛୁଁ। ଏଟା ଅଧା କିଲୋ ମିର୍ଚା ଏ। ମିର୍ଚାରୁ ଆମେ ଢେଁଟି ଏଛେନ୍ ଛଡ଼େଇ କରି ଇଟା ରଖମା ସବୁ। ଢେଁଟି ଥିଲେ ମିର୍ଚା ଆଚାର୍‌ଟା କୁହି ଯାଏସି, ଢେଁଟିକେ ଅଲଗେଇ ଦେମା। ଆଉ ସବୁ ଢେଁଟିକେ ଏନ୍ତା ଛଡ଼େଇ କରି ଇଟା ମିର୍ଚା ଆଚାର୍‌ଟା ବନାମା। ସବୁ ମିର୍ଚାକେ ଏଛେନ୍ ହାଫ୍ କଟ୍ କରି କରି ଏନ୍ତା କାଟିଦେମା। ମୁଇଁ ଇଟା ମିଡିୟମ୍ ଫ୍ଲେମ୍ ଥି ଗୁଟେ ପ୍ୟାନ୍‌ଟେ ବସେଇ ଦେଇଛେଁ। ଏଛେନ୍ ଆମେ ଏଥି 5 ଟିସ୍ପୁନ୍ ଦେମା ଅଏଲ୍। ତେଲ୍‌ଟା ଗରମ୍ ହେଇଗଲେ ଏଛେନ୍ ଆମେ ସେ ଯେନ୍ କାଟିଥିଲା ମିର୍ଚାକେ ଏଛେନ୍ ଫ୍ରାଏ କର୍ମା ତେଲ୍ ଥି। ତେଲ୍ ଥି ଇଟା ଫ୍ରାଏ କରିଦେଲେ ମାସେ ଯାକର୍ ମିର୍ଚା ରହେବା, କିଛି ଖରାପ୍ ନି ହୁଏ ମିର୍ଚା ଆଚାର୍‌ଟା ଆମର୍। ଇଟା 5 ମିନିଟ୍ ଯାକର୍ ଫ୍ରାଏ କର୍ମା। ଇଟା ଲେମ୍ବୁ ପାଏନ୍ ବନେଇଛୁଁ। ଇ ସାଇଜ୍‌ର ଲେମ୍ବୁ ଆମେ 20ଟା ନେଇକରି ଇଟା ପାଏନ୍ ବନେଇଛୁଁ। ଏଛେନ୍ ଏଥି ଆମେ ହଲ୍‌ଦି ଦେଇଦେମା। ହଲ୍‌ଦି ହାଫ୍ ଟିସ୍ପୁନ୍ ଦେମା। ଆର୍ ନୁନ୍ ଦେଇଦେମା 2 ଚାମଚ। ଟିକେ ଟିକେ ଚଲେଇଦେମା। ଏଛେନ୍ ଆମର୍ ଇ ଭଜା ମିର୍ଚାକେ ଥଣ୍ଡା ହେବାର୍ ଲାଗି ନି ରଖବେ, ତୁରନ୍ତ ଇ ପାଏନ୍ ଥି ଦେଇଦେବେ। ଆମେ ମିର୍ଚାକେ ଏଛେନ୍ 2 ଦିନ୍ ଖରା ଥି ରଖିଦେମା, ଇ ରସ୍ ଥି ଭିଜୁଥିବା। ଇଟା ନରମ୍ ହେଇଗଲେ ତେଥର ମସଲା ଦେମା। ଆମେ ଯେନ୍ ମିର୍ଚାକେ ଲେମ୍ବୁ ପାଏନ୍ ଥି ଭିଜେଇଥିଲୁ, 2 ଦିନ୍ ହେଲାନ, ଏଛେନ୍ ଆମେ ଇଟାକେ ଥାଲି ଗୁଟେ ଥି ଦେଇକରି ଖରା ଥି ଶୁଖେଇଦେମା। ଇ ପାଏନ୍‌ଟା ଖରାପ୍ ନି ହୁଏ। ଇ ପାଏନ୍ ଥି ଫେର୍ ଘାଏ ଭିଜେଇ କରି ମିର୍ଚା ଆଚାର୍ ବନେଇ ପାରବେ, ଫ୍ରିଜ୍ ଥି ରଖିଦେବେ। ଇଟା ପୁରା ମାସେ ରହେବା ଇ ପାଏନ୍। ଯେନ୍ ଲେମ୍ବୁ ପାଏନ୍ ଭିଜେଇ କରି ମିର୍ଚାଟା ରଖିଥିଲା, ଏଛେନ୍ ଲେମ୍ବୁ ପାଏନ୍‌ଟା ସୋକ୍ କରିଗଲାନ, ମିର୍ଚା ଏଛେନ୍ ରେଡି ହେଲାନ। ଏଛେନ୍ ଆମେ ମିର୍ଚାର ମସଲା ରେଡି କର୍ମା। ଇଟା ମିର୍ଚା ଆଚାରର ମସଲା ଲାଗି ଆମେ ନେଇଛୁଁ, ଇଟା ପାନ୍ ମଧୁରୀ ନେଇଛୁଁ 3 ଟିସ୍ପୁନ୍, ଜିରା ନେଇଛୁଁ 2 ଟିସ୍ପୁନ୍, ମେଥି ନେଇଛୁଁ 1 ଟିସ୍ପୁନ୍। ଇଟା ଆମେ କଲା ସୁର୍ଷୋ ନେଇଛୁଁ 1 ଟିସ୍ପୁନ୍, ହ୍ୱାଇଟ୍ ସୁର୍ଷୋ ନେଇଛୁଁ 1 ଟିସ୍ପୁନ୍। ଏଛେନ୍ ଆମେ ମସଲାକେ ସବୁ ସେଲୋ ଫ୍ରାଏ କରି ଭାଜ୍ମା। ଲୋ ଫ୍ଲେମ୍ରେ ଗୁଟେ ମୁଇଁ ଇଟା ଫ୍ରାଏ ପ୍ୟାନ୍ ନେଇଛେଁ। ଇ ଫ୍ରାଏ ପ୍ୟାନ୍ ଥି ଏଛେନ୍ ମସଲା ମାନକେ ଭାଜ୍ମା। ସବୁ ମସଲାକେ ଏଛେନ୍ ଆମେ ଇଟା 5 ମିନିଟ୍ ଭାଜିଦେମା। ବେଶୀ ନି ଭାଜବେ, ଟିକେ କମ୍ ଭାଜବେ, ଲାଲ୍ ହେବା ବାଗି। ମସଲାଟା ହେଇଗଲାନ, ଏଛେନ୍ ମସଲାକେ ଗୁଟେ ପ୍ଲେଟ୍ ଥି ଥଣ୍ଡା କରିଦେମା। ଇଟା ଆମେ ଆଚାର୍ ମିର୍ଚା ଥି ଦେବାର୍ ଲାଗି ସୁର୍ଷୋ ତେଲ୍ ନେଇଛୁଁ। ଇଟା 100 ml ସୁର୍ଷୋ ତେଲ୍ ନେଇଛୁଁ ଆମେ। ଇ ସୁର୍ଷୋ ତେଲ୍କେ ଗରମ୍ କରି କରି ଥଣ୍ଡା କର୍ମା ଆଉ ଆଚାର୍ ଥି ଦେମା। ଆମେ ଇ ମସଲାକେ ଏଛେନ୍ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ ନେଇଛୁଁ। ଏଛେନ୍ ମସଲାକେ ଆମେ ଇଟା ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଆମର୍ ତେଲ୍ଟା ଗରମ୍ ହେଇଗଲାନ। ଏଛେନ୍ ଥଣ୍ଡା କରବାର୍ ଲାଗି ସାଇଡ୍ କରିଦେମା, ଗ୍ୟାସ୍କେ ବନ୍ଦ କରିକରି। ଦରଦରା କରିକରି ମସଲାଟା ପିସବେ, ପାଲିସ୍ କରିକରି ନି ପିସବେ। ଆଚାର୍ର ମଜା ନି ଆସେ ପାଲିସ୍ ପିସଲେ ମସଲାଟା। ସେ ମସଲାକେ ଆମେ ସବୁ ଇଥି ଦେଇଦେମା ମିର୍ଚା ଥି। ଏଥି ଆମେ ଏଛେନ୍ କଲର୍ ମିର୍ଚା, କାଶ୍ମୀରୀ କଲର୍ ମିର୍ଚା ଟିକେ ଦେଇଦେମା, କଲର୍ ଆଏବା ବୋଲି ମିର୍ଚା ଆଚାରର। ଏଟାକେ ଟିକେ ମିଶେଇ ଦେମା। ଆଉ ଯେନ୍ ଆମେ ସୁର୍ଷୋ ତେଲ୍ଟା ଗରମ୍ କରିଥିଲା, ସେନ ମିର୍ଚା ଥି ଦେଇଦେମା। ସୁର୍ଷୋ ତେଲ୍ଟା ଆମର୍ ଥଣ୍ଡା ହେଇଗଲାନ। ଦେଖୁନ୍, ଆମର୍ ମିର୍ଚା ଆଚାର୍ ରେଡି ହେଇଗଲା। ସବୁ ମସଲା ଦେଇକରି ସାଇଲୁଁ। ଏଛେନ୍ ଆମେ ଏଟା ଗୁଟେ ଭଲ୍ ସୁଖା ଜାର୍ ଥି ରଖିଦେମା। ଏଟା ବହୁତ ଦିନ, 6 ମାସ, ବର୍ଷେ ବି ରହିଯିବା, ଖରାପ ନି ହୁଏ। ଦେଖୁନ୍, ଇ ମିର୍ଚାର ମସଲାର ଟେକ୍ସଚରଟା କେନ୍ତା ବଢ଼ିଆ ଆଇସି। ଏତ୍କିରି ମିର୍ଚାର ମସଲାଟା ଖଦଖଦଡ଼ିଆ ବନାଲେ ଟେକ୍ସଚରଟା ଭଲ୍ ଆଏସି। ଆମେ ଗୁଟେ ଏଟା ଟାଇଟ୍ କଣ୍ଟେନର୍ ନେଇଛୁଁ। ଏଥି ଯଦି ମିର୍ଚା ଆଚାର୍ ରଖବେ, 6 ମାସରୁ ବର୍ଷେ ରହିପାରବା। ତାର୍ ଖାପନିକେ ଖାପି କରି ଆମେ ବାହାରେ ବି ରଖିପାରମା। ଏଟା 6 ମାସ ବର୍ଷେ ବି ରହେବା, ଖରାପ ନି ହୁଏ।